भाग्यवान पाइछि प्रेम इच्छा चाहिए ऐसा बोलना चाहिए बापा को तो कर देती किंतु मुस्लिम को कर दी ताकि ना कामना से मेरे बात सिया और एक बात और मंत्री सिया इतनी बच्चे सिया नहीं मामा अरे और मैं यहाँ सिया तो मैं सही करूँगी Betapulnya mantin kecil, kalau kecil, mana pakai nasi itu ye, tamu tu sikit ya, nasi pilih dah, orang tu jalan mah, nalo jadi, seni itu cium, mau jadi nanti, ada satu kuah, satu nanti, mau bawa berapa lagi? Mau bawa berapa lagi? Mau bawa jadi ni, bawa berapa lagi? tamu sekarang tu satu ni, mau tu cuma macam mana bapa? Ada satu kerana, satu lagi, महाराजी राजा प्रताप केसरी का एकमात्र पुत्र नाम हमारा तुम बाबा था वहां मंत्री का स्नेह बड़ी मोथन को बाबा से अधिकारी से निजे अपुआ भरी स्नेह आदर करती और मोथन को बाबा जाक्षिणा ससुर मध्य बापा से मत करा जाए माँ मोथन लज्जित करे पीला के तुम्हारे तुमको भाभी बहुत काटे दिखास मोके ते सिपिले दिन धीरे धीरे चले तामा को मनी मनी होगा सारी चीना एक क्षण प्रखंडना पीला के तुम्हारे भाभी भाभी दिखास मोके ते एक क्षण कहीं
মনে সে পিলাদিনে ঠেলে তা আমাকে মনে মনে ভালো পাই সারিছি মা হে ভগবান একে বুঝাইলে করিবি এ জমার বুঝনা কথা ମୁଁ ଆଉ କ'ଣ କରି ବୁଝେଇବି ମୋ ମଧ୍ୟ ଜମାରୁ ବୁଝି ହଁ ଜାଣିଲି କାହିଁକି ତ ମତେ ସ୍ୱୀକାର କରିଛ କାହିଁକି ନା ତମେ ଝିଅ ଯାକୁଆ ଆମର ଝିଅ ସାମାନ୍ୟ ମନ୍ତ୍ରୀଙ୍କ ଝିଅ ତମେ ଆକାଶରେ ଜନ୍ମେବି ପୁଷ୍ଟି କରିବା ପାଇଁ ମତେ ବାହାଘର କାହିଁକି ଯେ ହଉ ହେଲା ବାବା ମୋର ଭୁଲ ହେଇଯାଇଛି ଏଇ ନା ସେଇ ଭୁଲ ପାଇଁ ନା ମୋ ଗଳରେ ଦି ଚଳିଚ ପୁରା ମାରି ଯାଉଛି ମ ତୁମକୁ ପାଗଳ ହେଲା ହେଲା ବାବା ହେଲା ମୁଁ ତୁମକୁ ତ ହଁ କରେ ପ୍ରାପ୍ୟ କହିବାଇ ଗଲେ ମୋ ମଧ୍ୟ ପିଲାଟି ଦିହରୁ ତୁମକୁ ଭଲ ପାଇ ଆସିଛି ତୁମକୁ ନେଇ ଅନେକ ସ୍ୱପ୍ନ ଦେଖିଛି ଆଚ୍ଛା କିନ୍ତୁ ଏ ପରିବାର ସମ୍ପୂର୍ଣ୍ଣ ଡରୁଛି ମୁଁ ମଧ୍ୟ ତୁମକୁ ବହୁତ ଭଲ ସତରେ ତମକୁ ମତେ ଏତେ ଭଲ ପାଏ ସତ ଅଛି ନା ଏ ଜାଣିଛୁ ନା ମୁଁ ମଧ୍ୟ ତମକୁ ପିଲାଟି ତୁମରି ବହୁତ ଭଲ ପାଏ ମା ସତରେ ମୋ ଦେହରେ ଥଟ କରିଥିଲି ତମେ ରାଗିଗଲ କି ମତେ ଭଲ ପାଇ ଧୋକା ଦେଇ ଛାଡିକି ଚାଲିଛି ବନିତା ଗଲାବି ନୁହଁ ସତ ଅଛି ନା ହଁ এই দেখো মা ঠাকুরানীଙ୍କ ମନ୍ଦିର আরে হাত ମାଙ୍କୁ ସାକ୍ଷୀ ରଖି ତୁମ ମଥାରେ ଦଉଛି ଟୋପାଏ ସିନ୍ଦୁର ସତ ଅଛି ନା
Thank you.